ອັນຍອງ ອັນຍອງທຸກຄົນ. ມື້ນີ້ເຮົາມາທ່ຽວເດີທຸກຄົນ, ມາທ່ຽວງານຊາເມຢູ່ຊົງຈູເນາະ. ອັນນີ້ຄືເປັນຄລິບຂອງມື້ຄືນເນາະທຸກຄົນ. ມື້ຄືນນີ້ກໍຄືເປັນມື້ປິດງານເພິ່ນເລີຍ. ນີ້ຫຼັງຈາກທີ່ເຮົາເຂົ້າມາໃນໜ້າງານແລ້ວກໍຊິເຈີແບບນີ້, ເຮົາກໍຖ່າຍຮູບໄປໜຶ່ງກຣຸບ. ກໍຊິມີເຄື່ອງຫຼິ້ນ ຂອງຢູ່ຂອງກິນຫຼິ້ນອີ່ຫຍັງເຍອະແຍະມາກມາຍເລີຍເນາະ. ນີ້ມີອັນປາໂປ່ງຄືບ້ານເຮົາພ້ອມ, ມີຕັກປາກໍມີ. ນີ້ມາເບິ່ງພໍ່ໃຫຍ່ອຸ້ຍລາວຍິງຕຸກກະຕາແມ່ນເປັນແມ່ນ. ມີນ້ຳອ້ອຍຄັນສົດພ້ອມທຸກຄົນ. ໂອ້ຍ ໝານ້ອຍຕາຮັກຄັກ. ອັນນີ້ຕູ້ຢອດຫຼຽນ ເອົາຕຸກກະຕາໃຫຍ່ປູ້ນ ຫຳບັກຊິນຈັງ. ນີ້ບ່າວເພີ່ມເພິ່ນກໍເອົາຕິບ ເອົາຢອດເງິນໃສ່ກະປຸກໄປໃຫ້ນັກຮ້ອງ. ນັກຮ້ອງຈັກປະເທດໃດດອກ. ເດີນໄປເດີນມາ ຍ່າງໄປຍ່າງມາ ກະຫິວເຂົ້າລະບາດນີ້ຫາ. ກະມາກິນໝູອັນນີ້ເນາະ, ຈັກໝູຫຍັງ, ໄມ້ລະ 5000 ວອນ ແຊບຢູ່. ມີທອງພ້ອມ ທອງປອມ ວ່າຊິຊື້ໄປແຂວນຖ່າຍຄອນເທັນຢູ່. ບໍ່ຕ້ອງເວົ້າເຖິງແນວຢູ່ແນວກິນຄືຫຼາຍ ມັກຄັກເລີຍ, ແຕ່ກະມີແຕ່ແນວແພງໆ. ຄືວ່າລະເນາະ, ງານວັດເຂົາກະມາເຊົ່າທີ່ເຊົ່າທາງ. ນີ້ມາເບິ່ງພໍ່ໃຫຍ່ອັນນີ້. ດົນຕີລາວເປັນຕາຟ້ອນໃສ່ຄັກເດີ. ຂ້ອຍລະເກືອບລອຍຟ້ອນເຮີ້ຍ. ບັດນີ້ກໍເຖິງເວລາກັບບ້ານ. ນີ້ເຂົາຈຸດພູປິດງານເດີທຸກຄົນ. ສວຍງາມບັກຄັກເລີຍ, ແຕ່ຕອນນີ້ນະ ເຮົານະພາກັນຍ່າງອອກມານອກງານແລ້ວ. ພໍແຕ່ຍ່າງອອກມາຍັງບໍ່ທັນວິດງານປານໃດເນາະ, ຫຼຽວຂຶ້ນເທິງຟ້າກໍຄືຢ່າງງາມເລີຍ, ເຂົາຈຸດພູປິດງານ. ຕອນນີ້ກໍຄືເປັນເວລາ 3 ທຸ່ມຂອງເກົາຫຼີເນາະທຸກຄົນ. ມາທ່ຽວກັນເດີ, ມີປີລະເທື່ອ. ເກົາຫຼີໃຕ້ຈ້າ.